መርሐባ ብኩም ሓይሳን ወሓይሳት መተቅብለትና፣ ናይ እለ ሰዓት ኣኽባር ቀበት ዐድ ወኻርጅ እንደ ጸበጥና ማጽኣምኩም እሌና። ከከም መኣይዱ በርእስ ኣኽባር ግን ኣስተብዴ። ማሕበር ወጠን ሸባብ ወደረሰ ኤረትርያ ወራታቱ ጌመማ ወስልታ ሰነት 2025 ዲቡ ሀድጋ። እት ሙዴርየት ሰንዓፈ ሕርያን እዳርይን ሰርገላ። እት ሙዴርየት ሀይኮታ መሻረከት ሸዐብ እት በርናምጅ ዐማር ለተትሐመድ ከምታ ተሐበራ። ኣኽባር ኻርጅ፣ ቻይና ወኢራን መንጠቀት ምውዳቅ ጸሓይ ኤስያ ወድ ነዓር እግል ኢልግባእ ፋሀመያ። ሕኩመት ሩስያ እት ሰብ ስልጠት እትሓድ ኡሮባ እብ ተውሳክ መኔዕ ቀረረት። ሰለስ ደውለት ኤስያ ለልአትራክብ ባቡር ረስሚ ከም አንበተ ትሸርሓ። አርእስ ኣኽባር ታብዑ ጸናሕኩም፣ ዲብ ተፋሲል ኣኽባር ግንትዓዴ። ማሕበር ወጠን ሸባብ ወደረሰ ኤረትርያ እት ዮም 27 ወ28 ዲሰምበር ጌማን ወራታት 2024 እንዴ ወዳ፣ እስታ ሹቅል 2025 ሀድገ። ተፋሲል እለ ከበር ምን ሳልሕ ሙሳ ወድ ሐቢብ ግንታብዑ። ዲብ ብዕድ ከበር ግን ንትዓዴ። እት ሙዴርየት ሰንዓፈ ምን ዮም 18 እስክ ዮም 28 ዲሰምበር ሕርያን መስኡሊን እዳረት ደዋይሕ መመቅረሐት ሽቁል ልጃን ደገጊት ወመአክበት ተራይብ ገብአ። እታ እብ አሳስለ ሐብሬ መክተብ ዓም ሙዴርየት 23 እዳረት ደዋይሕ፣ ሰዕ አዋልድ አንሳት ላብእቶም 46 መስኡሊን እዳረት ደዋይሕ መመቅረሐት ሽቁል እት 118 ዐዶታት ህዬ ልጃን ደገጊት ወመአክበት ደራይብ ገብአ። ሀደፍላ ሕርያን ሸዐብ ኖሱ ለሐረዮም እዳርይን እበ ጸንሐት እግሎም ነሳሐት ከደማት እግል ለሀቦ ከምቱ ለሸርሐ መስኡል መክተብ አሰይድ ወልዱ መድሃኔ፣ ሕሩያም ለሀለው ሸዐብ እንዴ ሀበው እማነት እንዴ ከረው ዲቦም እምበል ህኮት እግል ልክደሞ መስኢት ከም ገብእ እቶም ሸርሐ። ሙዲር ሙዴርየት ሰንዓፈ ሰይድ እድሪስ ዐሊ ሽከር እብ ተረቱ፣ ቀደም እላ እበ ገብአት ፋዝዖት እሰልፈት ወሕርያን ዶር ከም አግዳ እንዴ ሸርሐ፣ ለትሐረው እዳርይን ወመመቅረሐት ሽቁል ምን ኩሉ ጀዋንብ ድንጉር እንዴ ፈግረው እግል ሙጅተምዖም እብ በቃዐት እግል ልክደሞ ተሐሰባ። እሰን ለእት 23 እዳረት ደዋይሕ ለትሐረው እዳርይን ወመቅረሐት ሽቁል ልጅናት ደገጊት መአክበት ደራይብ እግል ሰለስ ሰነት እግል ልሽቀው ቶም። እት ሙዴርየት ሀይኮታ ወራታት ዐማር ወእዳረት ዋጅብ እግል ልሰርገል መሻረከት ሸዐብ እግል ትዚድ ከም ቡ መትፋቀዲ ትቀደማ። ሙዲር ሙዴርየት አሰይድ ሼኸዲን ሳልሕ እታ ሀበያ ተስምዐየ ልእከት አሀምየት እታ ሀበያ ልእከት አሀምየት መሻረከት ሸዐብ እት በርናምጅ ዐማር እብ ዓመት እት ናይ ሕፍዘት ማይ ወትርበት ህዬ እብ ፍንቱይ ወሰዳይት ዓይለት ሹሀዳእ እት ሸርሕ፣ እት ሰነት 2025 ፈዓሊ እግል ልግበእ በርናምጅ እግል ልሰርገል መስኡሊን እዳረት ደዋይሕ ወልጃን ደገጊት መትነዛሞም እንዴ አደቀበው እንዴ ረከዘው እግል ልክደሞ አትፋቀዳ። መስኡል ወሕደት ዐማር ወእቅትሳድ አሰይድ ሄኖክ ጸጋይ እብ ተረቱ፣ እት ገሌ አውካድ ለልትሬህ እምበል ገበይ ቃኑንየት ሩክሰት ሽቅየት ወናይ ሖል ደራይብ እት ወቅቱ ኢድፍዓት እግል ልሰያሕ ከምሰል ወጅብ ፈዓሊ ናይላ ስታት በርናምጅ እግል አከዶት ጅህድ ገብእ ከምሰል ህላመ አከዳ። እት ሙዴርየት ሐልሐል እዳረት ደዋይሕ ማይ አዋልድ፣ መለብሶ፣ ሐልሐል፣ ራህይ፣ ቅርጸት፣ እንረኩበት፣ ገበይ አለቡ፣ እት ቃኑን ፈሀም ለሀላ ወፈዛዐት እግል ልትወቀል መሓደራት ቀደማ። እታ ምን ዮም 12 እስክ ዮም 25 ዲሰምበር እትላ ገብአት ፋዝዖት ቃኢድ መርከዝ ቦሊስ እታ ሙዴርየት ተለንቴ ገብረትንሳኤ ብርሃኔ፣ ሀደፍላ ምን ጀራይም መጀማል ወእዳፍዖቱ ዶር ማዕያ እግል ልትወቀል ከምቱ ሸርሓ። ሰዓይ መካይን ወምን ቅያስ ወለዓል ጽዕነት እት ብቆት ምንላ ከሮ አስባብ ከምቱ ለሐበራ ሰዋጌን መካይን እብ ቀዋኒን ትራፊክ እግል ልትቀየዶ ወምን ጀሪመት እግል ልትጀመሎ ትፋና። ሰላም ወመስኩበት ድዋር እግል አድመኖት ዶር ምጅተማዕ እግል ልዚድ ፋና። እብ ደረጀት ሙዴርየት እት ሰነት 2024 ምን ወርሕ ጃንዋሪ አስክ ዲሰምበር 35 ጀሪመት ወ107 አክጣአት ከምሰል ሰጀለ ለሸርሐ ናይብ ተለንቴ ገብረትንሳኤ፣ እምበል እሊ ደረር ሐኪር ወደማር እት ሙምተለካት ከምሰል ጀራመ ህዬ ተአመረ። ኸበር እስትሽሃድ። መስኡል መሽሩዕ ዐዲ ሃሎ ወመስኡል ቅስም ማይ አቅሊም ምግብ አሰይድ ሳልሕ አሕመድዲን እብራሂም እት ዮም 29 ዲሰምበር እብ አመቱ ለኢትአመራ እት 55 ምን ዕምሩ አስተሽሀዳ። እመ ሰባል ዛይድ ለልትአመር ነፈር 11 ደውረት ክድመት ወጠን ላቱ አሰይድ ሳልሕ አሕመድዲን እብ ነሕሩ ወፍክሩ ምነ ሻረከቱ ወመቅደረቱ ለትርኤት እቱ ብናእ ፋብሪከት ሰፍነግ ባጽዕ ወአለቡ ብንየት ተሕትየት ወራታት ተውዚዕ ማይ፣ ፋብሪከት ፕሬክስ ሕርጊጎ፣ ሽቅየት ከባሪ ነጋሽ፣ ትኹምብያ፣ ሃይኮታ፣ አለቡ፣ ባረንቱ፣ ዐዲ ቀሺ፣ ዐዲ ዑመር፣ ብንየት ከዛናት ከርከበት፣ መገሎ፣ ብናእ ከባሪ ከርከበት፣ መርከዝ ትጃረት ጋሕቴላይ፣ ከምሰልሁማን ብናእ ሐዲስ አሳናይ ጅላብ ባጽዕ ልትረከብ እቱ። እምበል እሊ፣ አሰይድ ሳልሕ እት ለትፈናተ ጀሃት ሻፍግ ምህም ላቱ፣ ጠባይዕ ዐስከርየት ለቡ ድቁብ ወራታት እመ ሰባል ወፍክር ዶር ለአግዳ፣ አስክ ወቅት እስትሽሃዱ ህዬ እመ ሰባል ዛይድ እግል ዐዱ ወሸዕቡ ለከድመ ምሔርባይ ቱ። አሰይድ ሳልሕ አሕመድዲን አብ ስስ ውላድ ቱ። ዓደት ቀብሩ ህዬ ዮም ርኢስ ኢሳያስ አፍወርቂ፣ ውዘራእ ላብቶም ውቁላም ሰብ ሰልጠት ሕኩመት ወጀብሀት፣ ሜርሐት ደያናት፣ ቅያደት ዴሽ፣ መሻቂቱ፣ ዓኢለቱ እተ ሐድረዋ እት ዮም 30 ዲሰምበር እት መቃብር ምሔርበት አስመረ ተመት። መሽሩዕ ዐዲ ሃሎ ወቅስም ማይ አቅሊም ምግብ እብ እስትሽሃድ አሰይድ ሳልሕ አሕመድዲን እብራሂም ለሰመዐዮም ሐዘን ዲብ ሸርሖ እግል ዓኢለቱ፣ አቃርቡ፣ መሻቂቱ ኤማን ወሰብር ለሀበክም ልብሎ። እሉ ታብዕ ጸናሕኩም አክባር ቀበት ዐድ ቱ፣ ሐቆለ መትዓደይት ብአክባር ካርጅ። ዲብ አክባር ካርጅ ግንትዓዴ። ቻይና ወኢራን መንጠቀት ምውዳቅ ጸሓይ ኤስያ ቅዋት ካርጅ ጅኦም መሳልሖም ወጅንስየቶም እግል ለአክዶ ወድነ መትዐካራር እግል ልግበእ ከም ኢወጅብ ፋህመያ። እሊ ለሸርሐ ቻይና ዝያረት ወደ ለሀላ ወዚር ካርጅየት ኢራን ዐባስ ዕራቅጂ እት መዲነት ፔንጂንግ ምስል ቻይና ታንጃሁ ዋንግዩ እተ ወደዉ ህድግ ቱ። እተ ህድግ ክልኢቶም ላጅሀት እት ምውዳቅ ጸሓይ ኤስያ እብ ክሱስ ለሀለ ተጠውራት አምን ወስያሰት እተ ወደዉ ህድግ ለመንጠቀት እብ አንፋር ድወል ሌጣ እግል ትጋብሆ ከምሰል ወጅብ ወሰው። እምበል እሊ፣ ውዘራእ ካርጅየት ቻይና ወኢራን መስኩበት ለመንጠቀት እግል አድመኖት ወእርሃብ እግል ጋብሆት እት ፍንገ ድወሎም ለገብእ መትዓዋን እግል ልዚድ ከምቱ ትፋህመው። እት ኩሉ መጃላት ዕላቀት ቻይና ወኢራን እት ትደቀብ መጽእ ከምሰል ህሌት ህዬ ተቃሪር ለሐብሮ። ሕኩመት ሩስያ እት ዮም 29 ዲሰምበር እት ሰብ ሰልጠት ወአፍራድ እትሓድ ኡሮበ እብ ተውሳክ መኔዕ ሐዲስ ቀረረት። ውዛረት ካርጅየት ሩስያ እተ አፍገረቶ ሐብሬ ለምስዳር ረድ ፍዕል ናይለ እትሓድ ኡሮበ እተ ዐደ ለአቀረረቱ ሐዲስ መነዕ ከምቱ ወደሐት። እሊ መነዕ ሐዲስ ሰብ ስልጠት አፍራድ እት ሩስያ እግል ኢልእተው ለመነዕ ከምቱ ለውዛረት ሕብርት ህሌት። ሩስያ ድዳ ለልትቀረር መነዕ ረድ ፍዕል ከም ተህይብ እቱ ተሐዝር ጻንሐት ታ። እትሓድ ኡሮባ ሐርብ ዩክሬን እቡ እንደ አትመሳመሰ እት ሩስያ እተ ቀረረዩ መነዕ ትሉሉይ ፕትሮል ጋዝ ሩስያ ከም ከስረዩ እብ ሰበቡ ህዬ እት አንፋር ድወል እትሓድ ወመሻክል ጋቢ ከምሰል ህላ ተቃሪር ለሐብሮ። ናይ ደንጎበ ኸበር። በርናምጅ ብናእ ጀምሁርየት ቻይና ወካርኪስታን ወኡዝበኪስታን ለልአትራክብ ገበይ ስከት ባቡር ረስሚ ከም አንበተት ተአመረ። ለእሕትፋል ረስሚ መትአንባት ናይለ መሽሩዕ እት መዲነት ጀላል አባድ ካርኪስታን ከምሰል ገብአት ሸርሐ። እምበል እሊ ዲብ እቅትሳድ ሰለሲተን ላድወል ትጃረት ዝያድ ከምሰል ቡ ለሸርሐ መሽሩዕ እግል ልትመም ሐድ ስስ ሰነት ከምሰል ነስአት ወደሐ። ርኢስ ሺ ጂንፒንግ እተ ሀበዩ ሸርሕ፣ ለስከት ሐቆ ተመት ለመንጠቀት እት ሸራከት ወመትቀዳም ተረት ዛይደት እግል ተአግዴ ከምሰል ቀድር ሕብርት ህሌት። ሰለሲተን ላድወል ለአትራክብ ስከት ባቡር እግል ልትበኔ ለለአቀድር እትፋቅ እተ ሐልፈ ወርሕ ጁን 2024 ከምሰል ፈረመያ ለልዘከር ቱ። ለመሽሩዕ እት እቅትሳድ ሌጠ እንዴ ኢገብእ፣ እት መጃል ዲፕሎማስየት ሰለሲተን ላድወል ዝያድ ዶር እግል ለሀሌ እግሉ ከምሰል ቀድርመ ልትአመር ህላ። አርእስ አክባር እንዴ ደገምና እግል ንሳረሕ ምንኩም። ማሕበር ወጠን ሸባብ ወደረሰ ኤረትርያ ወራታቱ ጌመማ ወሰነት 2025 እቱ ሀድጋ። እት ሙዴርየት ሰንዓፈ ሕርያን እዳርይን ሰርገላ። እት ሙዴርየት ሃይኮተ መሻረከት ሸዐብ እት በርናምጅ ዐማር ለልትሐመድ ከምቱ ተሐበራ። ቻይና ወኢራን መንጠቀት ሙዳቅ ጸሓይ ኤስያ ወድነ ነዓር እግል ኢልግባእ ፋሀመያ። ሕኩመት ሩስያ እት ሰብ ስልጠት እትሓድ አውሮፓ እብ ተውሳክ መንዕ ቀረረት። ሰለስ ደውለት ኤስያ ለልአትራክብ ስከት ባቡር ረስሚ ትከሰታ። እግል ዮም ለትዳለ አክባር ቀበት ዐድ ወካርጅ ዲብ እለ ታምም ህላ። ምሴት ኬር ወበርከት ምስል ለተሌ በርናምጃትና።